ທ່ຽວ ເມືອງທີ່ນັກທ່ອງທ່ຽວຊື່ນຊອບ. ວັດທະນະທຳຄົນໄທກໍຄືມີຫຼາຍໆຢ່າງນະ ວັດທະນະທຳເປັນຂອງຕົວເອງ ແລ້ວກໍລອຍຍິ້ມນະ ທີ່ມີສະເໜ່ຫາ ທຳໃຫ້ນັກທ່ອງທ່ຽວຊື່ນຊອບຄົນໄທນະ. ຄົນໄທເປັນຄົນ ສະບາຍດີ ສະຫວັດດີຄ່ະ. ວັນນີ້ມາພົບພໍ້ກັບນ້ອງເຈນ ແລະ ນ້ອງພິມ. ວັນນີ້ຊິພາທຸກຄົນມາຣີແອັກຊັນຄລິບເຊັ່ນເກົ່າເຊັ່ນເຄີຍ. ກ່ອນຈະໄປກໍຝາກໜ່ອຍພິມ. ຝາກທຸກຄົນກົດໄລ ກົດແຊ ກົດຕິດຕາມ ເປັນກຳລັງໃຈໃຫ້ພວກເຮົາເດີ ແລະ ຄອມເມັນມາຫຼາຍໆ ດຽວພວກເຮົາຈະໄປອ່ານຄອມເມັນ. ແມ່ນ ມັກອ່ານ ແມ່ນ ຄອມເມັນ. ມັກອ່ານ. ແລ້ວກໍກ່ອນຈະເຂົ້າໄປຮັບຊົມຄລິບ ກໍຂໍອະນຸຍາດເຈົ້າຂອງຄລິບ. ແມ່ນ. ເຈົ້າຂອງຄລິບຕາມພາສາບ່າວຕູ ທຸກຄົນ. ແມ່ນ. ໃຜທີ່ຢາກຮັບຊົມຄລິບຕົ້ນສະບັບກໍສາມາດໄປຮັບຊົມໄດ້ເນາະ. ແມ່ນ. ວ່າພ້ອມແລ້ວບໍ່? ພ້ອມແລ້ວ. ສະໜຸກ. ແມ່ນ ສະໜຸກ. ໄປຮັບຊົມກັນເລີຍທຸກຄົນ. ເຢ້ ເລີຍ ໄດ້ເບິ່ງຄລິບອີກແລ້ວ. ໂອ້ໂຫ ປຶດມາ. ໂອ້ໂຫ ໂອ້ໂຫ ນັກທ່ອງທ່ຽວຄືເຕັມຖະໜົນ. ໂອ້ໂຫ ຫຼາຍທີ່ສຸດ. ອັນນີ້ໄດ້ຍິນເຂົາວ່າແມ່ນຈໍໂຄສະນາຕິ. ໂອ້ໂຫ ກະບໍ່ແນ່ໃຈເນາະ ກໍຝາກພີ່ໆ FC ຄອມເມັນບອກແດ່ເດີ. ຄົນເລີຍແບບເຕັມທ້ອງຖະໜົນແບບ ມັນມີແບບຄົນຍ່າງໄປແລ້ວມັນມີລົດ ມັນແບບຄົນສາມາດຍ່າງໄປໄດ້ເລີຍ. ແມ່ນ. ຝັ່ງຫັ້ນກໍຍັງມີລົດໄປ. ແມ່ນ. ໂອ້ໂຫ ໃນຈໍອັນນີ້ມີສອງຊັ້ນເລີຍ. ໂອ້ໂຫ ຈໍໂຄສະນາ. ທຳເຖິງມາກ. ມີນາງເອກ ມີພະເອກ ເຕັມໄປໝົດເລີຍໃນໜ້າຈໍ. ໂອ້ໂຫ ຄັນໄດເລື່ອນ ບັນໄດເລື່ອນ ບັນໄດເລື່ອນ. ໂອ້ໂຫ ແບບສວຍງາມທີ່ສຸດເລີຍ. ຄົນກຳລັງຍ່າງໄປ. ໂອ້ໂຫ ລົດ. ໂອ້ໂຫ ທຸກຄົນ ແບບ ວ້າວ. ບາງທີກໍອາດຈະສວຍກວ່າເມືອງນອກດ້ວຍຊ້ຳ ຜົມຄິດວ່ານະ. ໂອ້ໂຫ ແບບຝັ່ງນີ້ແບບ ນີ້ ຢູ່ເທິງຍັງມີອັນລົດໄຟຟ້າແມ່ນ ລົດໄຟຟ້າເນາະ ແມ່ນ ລົດລອຍຟ້າບໍ່? ລົດໄຟລອຍຟ້າ. ແມ່ນ ຍັງມີເສັ້ນທາງຢູ່ເທິງ. ໂອ້ໂຫ ລົດແບບເຕັມທຸກເທື່ອເລີຍ ທຸກມື້ເລີຍ. ແລະກາງຄືນແບບຄົນຍັງຫຼາຍປານນີ້. ແຕ່ລະຕຶກສູງເນາະ. ໂອ້ໂຫ ແມ່ນ ທຳເຖິງມາກ ອະລັງການທຸກຄລິບເລີຍ. ໂອ້ໂຫ ອັນນີ້ເວົ້າຕົງໆ ແບບມີຕຶກແບບຫຼາຍທີ່ສຸດເລີຍ. ອັນນີ້ມັນກະບໍ່ຮູ້ຄືກັນເນາະ ອັນບ່ອນລາວຢືນຖ່າຍຄລິບສະພານເດ້ ເຮົາກະບໍ່ຮູ້ຄືກັນ ກະຝາກພີ່ໆ FC ຄອມເມັນບອກແດ່. ນີ້ ໂອ້ໂຫ ສວຍງາມ ໜ້າຈໍ ໂອ້ໂຫ ໄມ່ໄດ້ມີແຄ່ອັນດຽວນະທຸກຄົນ ແບບມີເຍອະ ມີເຍອະມາກ. ໂອ້ໂຫ ອັນນີ້ຄືຢາກໄປດູໜ້າຈໍ. ແມ່ນ. ຊາວຕ່າງຊາດແບບເຍອະມາກ. ແມ່ນ ຖ້າເຮົາໄດ້ໄປແມ່ຕາຄ້າງກັບໜ້າຈໍເລີຍ. ຄົງຈະ ໂອ້ໂຫ ໂອ້ ເສັ້ນທາງແຫ່ງນີ້ແບບຂາຍ ໂອ້ໂຫ ຂາຍເຄື່ອງ. ແມ່ນ ໂອ້ໂຫ ໂອ້ ເປັນອະໄລທີ່ແບບໄມ່ໜ້າເຊື່ອສາຍຕາ. ໂອ້ໂຫ ໄຟລະຍິບລະຍັບນີ້. ໂອ້ໂຫ ໂອ້ ສວຍ ສວຍມາກ. ໂອ້ໂຫ ທຸກຄົນ ວ້າວ ໂອ້ ສວຍມາກ ຕົງນີ້ສວຍ. ຂໍອະນຸຍາດພູດພາສາໄທ. ຝຶກເຮັດ ເພື່ອສັກວັນຈະໄດ້ໄປ ຈະໄດ້ ອັນນີ້ບໍ່ຮູ້ພາສາໄທປານໃດ ອັນນີ້ເວົ້າພາສາໄທກັບພາສາລາວປົນກັນ. ສະຫຼັບໄປໄປມາມາ. ແມ່ນ ຖ້າເວົ້າແຕ່ພາສາໄທກໍບໍ່ຮູ້. ອັນນີ້ກຳລັງຮຽນໄປ. ຊົມຄລິບໄປ ຊອກຄວາມຮູ້ໄປ ຄື ເນັ້ນໆ ຄືບໍ່ມີຂີ້ເຫຍື້ອຫຍັງເລີຍ. ໂອ້ໂຫ ສະອາດ ຖ້າໄດ້ໄປແມ່ນນອນເລີຍ. ຂໍອະນຸຍາດນອນ ຂໍອະນຸຍາດນັ່ງແຖວນີ້ໄດ້ໄໝ? ຂໍອະນຸຍາດນອນຖ່າຍຄລິບແປັບໜຶ່ງ. ໂອ້ໂຫ. ຂ້າງບົນອັນນີ້ຖະໜົນ ແມ່ນ ສະພານ ແມ່ນເສັ້ນທາງລົດ ລົດບໍ່ ບໍ່ຮູ້ຄືກັນເນາະ. ຄົນຍ່າງແລ້ວຄົນຕ້ອງຢຸດ ນີ້ຈະໄດ້ໄປແບບບຸ ໂອ້ໂຫ ອັນນີ້ຖ້າໄດ້ໄປແບບ ບໍ່ ຄົງຊິບໍ່ສ້າງຂ້າມເນາະ ເພາະວ່າເຮົາບໍ່ຮູ້ວິທີແບບໄປມາ ແບບເຮົາຕ້ອງຂ້າມບໍ່ ຫຼືວ່າເຮົາຢ້ານເລີຍ ດຽວຢ້ານລົດຈະຕຳ. ຖ້າເຮົາບໍ່ສ້າງຂ້າມ ເຮົາກໍຢືນຢູ່ນີ້ຕະຫຼອດເລີຍ. ແມ່ນ ໂອ້ໂຫ ຢືນຖ້າໃຫ້ລົດໝົດແລ້ວເຮົາຄ່ອຍຂ້າມໄປ. ແມ່ນ ສວຍສຸດສະດຸດຕາ. ແມ່ນ ໂອ້ ອະລັງການທຸກຄລິບ ສວຍງາມທຸກຄລິບ. ໂອ້ໂຫ ອັນນີ້ເວົ້າຈາກໃຈ. ໂອ້ໂຫ ໄດ້ເບິ່ງຖະໜົນຫົນທາງ ໄດ້ເບິ່ງຜູ້ຄົນ ແລະ ໄດ້ເບິ່ງໜ້າຈໍຢູ່ເທິງຕຶກອີກ. ໂອ້ໂຫ ອັນນີ້ກໍເປັນຄວາມສຸກອີກຢ່າງໜຶ່ງຂອງເຮົາເນາະ. ແມ່ນ ໂອ້ໂຫ ຊື່ນຊອບ ແມ່ນ ຊອບມາກໆ ຊອບປະເທດໄທມາກໆ. ແມ່ນ ປະເທດໄທພັດທະນາທຸກວັນ. ຖ້າຢາກໄປປະເທດຫຍັງທີ່ສຸດ ອັນດັບໜຶ່ງກໍປະເທດໄທ. ແມ່ນ ແມ່ນ ເພາະໄດ້ເຫັນຫຼາຍສິ່ງຫຼາຍຢ່າງຢູ່ໃນນັ້ນ. ແມ່ນ ໂອ້ໂຫ ສຽງແຫບເລີຍ. ມີຄົນກຳລັງຢືນຖ້າຂ້າມຖະໜົນ. ຂ້າມຖະໜົນ. ໂອ້ໂຫ ມີລະບຽບວິໄນໃນການຈະລາຈອນ. ໂອ້ໂຫ ຊື່ນຊອບມາກໆຄ່ະ. ແລ້ວພື້ນແຜ່ນດິນກໍສະອາດ ບໍ່ມີຂີ້ເຫຍື້ອຫຍັງ. ໂອ້ໂຫ ນັກທ່ອງທ່ຽວເຍອະມາກນະຄັບ ໂຊນນີ້ນະຄັບ. ແມ່ນ ນັກທ່ອງທ່ຽວແບບຫຼາຍທຸກມື້ເລີຍ. ຂະໜາດອັນນີ້ຍາມມືດເນາະ ຄົນຍັງເຕັມ. ໂອ້ໂຫ ທຸກຄົນ ສວຍງາມອະລັງການ. ຄືເບິ່ງແຕ່ລະຄລິບ ຄືເຮົາຕ້ອງລຸ້ນເນາະ. ໂອ້ໂຫ ແມ່ນ ແຕ່ມັນກໍບໍ່ເສຍຫຍັງເປົ່າເນາະ ເພາະວ່າແຕ່ເຮົາລຸ້ນໄປ ມັນກໍມີຄວາມຈະເລີນ ແລະ ມີຄວາມສວຍງາມ ຖ້າເຮົາລຸ້ນໄປນຳກັນ. ແມ່ນ ໂອ້ໂຫ ຖະໜົນແຕ່ລະເສັ້ນກໍມີບ່ອນເຂົາຂີດ ບ່ອນເຂົາຂຽນ ແລະ ເຮົາກໍບໍ່ຮູ້ກັນ. ໂອ້ໂຫ ມັນສວຍງາມມາກໆເລີຍຄ່ະ. ນັກທ່ອງທ່ຽວຄືແບບ ແມ່ນ ຫຼາຍທີ່ສຸດເລີຍ. ນີ້ ເຂົາກຳລັງ ນີ້ ຕະກີ້ຄົນຍັງໜ້ອຍເນາະ ດຽວນີ້ມາເຕັມແລ້ວ. ແມ່ນ ຖ້າ ໂອ້ ຂ້າມຖະໜົນ. ໂອ້ໂຫ ເຂົາກໍຢືນແບບ ຢືນເບິ່ງເນາະ ຢືນເບິ່ງແບບ ເນາະ ຊົມ ແມ່ນ ຊົມແບບເບິ່ງໜ້າຈໍ. ແມ່ນ ເວລາທີ່ເຂົາຖ້າຂ້າມຖະໜົນ ເຂົາກໍຢືນເບິ່ງໜ້າຈໍໄດ້. ຝັ່ງນີ້ກໍຢືນລໍ ຝັ່ງນີ້ຈະຂ້າມໄປຝັ່ງໂນ້ນ. ອັນນີ້ກໍເປັນຄວາມສຸກອີກເຄິ່ງຂອງຊີວິດ ໂອ້ໂຫ ທີ່ເຂົາໄດ້ໄປທ່ຽວປະເທດ ບໍ່ແມ່ນເຮົາເດ້ ເຂົາ. ແມ່ນ ໂອ້ໂຫ ໂອ້ໂຫ ລໍສັນຍານໄຟຂຽວນະຄັບ. ໂອ້ ລໍສັນຍານໄຟຂຽວ. ໂອ້ ຮອດໄຟຂຽວແລ້ວ ເຂົາສາມາດຍ່າງໄປໄດ້ເນາະ. ແມ່ນ ນີ້ ໂອ້ໂຫ ນີ້ຂ້າມແລ້ວ. ລະບຽບວິໄນຄືແບບ ໂອ້ໂຫ ດີສຸດເລີຍ. ເນາະ ຖ້າເຮົາໄປເຮົາກໍບໍ່ຢ້ານລົດເນາະ ມັນມີໄຟແດງໄຟຂຽວ ເຮົາກໍຖ້າຍ່າງໄປໄດ້. ໂອ້ໂຫ ນີ້ເຂົາຂາຍລູກ ໂອ້ໂຫ ພາສາໄທເອີ້ນວ່າຫຍັງ? ພາສາໄທເອີ້ນວ່າ ກ້ວຍ. ຂາຍຫວຍ. ຢາກຖືກຫວຍ. ຢາກຖືກຫວຍ ຄິດເໝືອນກັນເລີຍ ຢາກຖືກຫວຍ. ຢາກຖືກຫວຍ ຢາກລວຍ. ໂອ້ໂຫ ແຕ່ລະຄົນຄືຍິ້ມແຍ້ມແຈ່ມໃສ ມີຄວາມສຸກ. ໂອ້ໂຫ ນີ້ ໜ້າຈໍ ໜ້າຈໍໂຄສະນາເນາະ. ໂອ້ ທຳໄດ້ໄງ ອະລັງການ ທຳໄດ້ໄງທຸກຄົນ. ແມ່ນ ລົດ ໂອ້ໂຫ. ໂອ້ ອັນນີ້ແທັກຊີ ເໝືອນແບບທີ່ເຮົາເຄີຍດູໃນໜັງ. ແມ່ນ ແທັກຊີ. ມັນບໍ່ມີແຕ່ໜ້າຈໍດຽວເດ້ ມັນມີຫຼາຍໜ້າຈໍ. ໂອ້ໂຫ ແມ່ນ ຖ້າເຮົາໄດ້ໄປນີ້ ເບິ່ງທາງນີ້ກໍຍັງທາງນີ້ ຊິເຮັດຈັ່ງໃດເນາະ. ຖ້າໄດ້ໄປແທ້ໆ ກໍຢາກມີຕາສີ່ໜ່ວຍຫ້າໜ່ວຍ. ເອົາ ເອົາໃຫ້ເບິ່ງ. ພິມເອົາຕາໄວ້ໃສ່ ແມ່ນ ໄວ້ທາງຫຼັງແດ່. ເອົາຕາຫຼາຍໜ່ວຍ ເອົາໄວ້ເບິ່ງແຕ່ລະບ່ອນ ຢ້ານຕົວເອງພາດບ່ອນໃດບ່ອນໜຶ່ງນະ ຢ້ານຕົວເອງເສຍໃຈ ແລ້ວບໍ່ໄດ້ມາອີກນະ. ແຕ່ອັນນີ້ຂີ້ໂມ້ຊື່ໆ ຍັງບໍ່ໄດ້ໄປ. ເວົ້າປະ ບາງເທື່ອອະນາຄົດໃຜຈະໄປຮູ້. ແມ່ນ ທີ່ຮຽນໃຫ້ເກັ່ງໆ ເພື່ອໄດ້ໄປທ່ຽວຊົມປະເທດໄທ. ຈິງຄ່ະທຸກຄົນ. ໂອ້ໂຫ ນີ້ ໂອ້ໂຫ. ນີ້ ໂອ້ໂຫ ໂອ້ໂຫ ສວຍງາມ. ແມ່ນ ໂອ້ ມັນມີຫຼາຍຊັ້ນ. ໂອ້ໂຫ ເສັ້ນທາງກໍມີຫຼາຍເສັ້ນ ແຕ່ລະເສັ້ນຄືສວຍສົດງົດງາມ. ໂອ້ໂຫ ເວົ້າກ່ຽວກັບບັນໄດເລື່ອນເນາະ ນ້ອງພິມກໍອາຍໜ້ອຍໜຶ່ງເນາະ ເພາະໄດ້ໄປເທື່ອໜຶ່ງແລ້ວເກືອບຕົກ. ນ້ອງເຈນຍັງບໍ່ໄດ້ໄປ. ກະຄັ້ງໜຶ່ງກະເກືອບຕົກບັນໄດເລື່ອນ ກະຢາກໄປອີກເທື່ອທີສອງ ລອດບໍ່ລອດບໍ່ຮູ້. ເທື່ອທີໜຶ່ງເປັນຄວາມຮູ້. ແມ່ນ ໂອ້ ຖ້າທຸກຄົນໄດ້ເບິ່ງຄລິບນັ້ນ ທຸກຄົນຊິຫົວ ໄດ້ຫົວ ໄດ້ຫົວເນາະ. ພໍແບບມາຢືນຢູ່ຂ້າງບົນ ແບບມອງໄປຂ້າງລ່າງ ແບບສວຍງາມມາກ. ໂອ້ໂຫ ໂອ້ໂຫ ຕະກີ້ເບິ່ງເສັ້ນທາງຈົນເພີນ ບໍ່ໄດ້ເບິ່ງເຂົາຂຶ້ນ. ແມ່ນ ໂອ້ໂຫ ເຂົາຂຶ້ນມາຕອນໃດນີ້? ອັນນີ້ວ້າວເລີຍ ເຊີໄພຣສ໌ເລີຍ. ໂອ້ໂຫ ໄດ້ເບິ່ງຖະໜົນຫົນທາງ ໄດ້ເບິ່ງໂລກ ໄດ້ເບິ່ງຜູ້ຄົນຢູ່ລຸ່ມ. ໂອ້ ທຸກຄົນ ໂອ້ ສວຍ ແຕ່ລະຕຶກມີໄຟແສງສີນີ້. ນີ້ ຖ້ານ້ອງພິມໄດ້ໄປ ນ້ອງເຈນໄດ້ໄປ ຊິນັ່ງເບິ່ງໜ້າຈໍໂຄສະນາເລີຍ. ໂອ້ ທີ່ສຸດ ທີ່ສຸດເລີຍ ທີ່ສຸດໃນໃຈເລີຍ ທີ່ສຸດເລີຍ. ຄວາມຈະເລີນນີ້ບໍ່ວ່າເລີຍ ສວຍງາມມາກໆ ຄ່ະ. ໂອ້ ເຕັມໄປດ້ວຍໜ້າຈໍ ໂອ້ ເປັນແບບໂຄສະນາ. ແມ່ນ ອັນນີ້ມັນ ເຮົາບໍ່ໄດ້ເບິ່ງຄລິບໃນເຮົາຣີແອັກເນາະ ແຕ່ຢູ່ເຮົາບໍ່ໄດ້ຣີແອັກ ເຮົາກໍເບິ່ງເນາະ. ໂອ້ໂຫ ແມ່ນ ເບິ່ງເລີຍວ່າບ່ອນໃດບ່ອນໃດສວຍສົດງົດງາມ. ຊ່ວງນີ້ກໍເປັນຊ່ວງເທດສະການເນາະ. ແມ່ນ ຄົນ ງານດອກໄມ້ທີ່ບໍ່ຮູ້ກັນ. ແມ່ນ ຄົນແຮງຫຼາຍ. ແມ່ນ ຄົນແຮງຫຼາຍ. ໂອ້ໂຫ ມີແຕ່ຄົນແບບຢາກມາທ່ຽວ. ແມ່ນ ແລ້ວກໍມີບ່ອນເຂົາປະດັບປະດາ. ໂອ້ໂຫ ແມ່ນ ແຮງງາມເລີຍ. ແມ່ນ ໂອ້ ໂອ້ໂຫ ລົດຕິດ ຕິດມາກໆ ເຍອະມາກ. ເບິ່ງຢູ່ເທິງຫັ້ນ ໄອສະຄຣີມ ກິນ. ເຫັນອະໄລກໍຢາກກິນໄປໝົດ. ໃຊ່ ໄມ່ຄ່ອຍໄດ້ກິນ ໄມ່ມີຕັງ. ເພາະວ່າຂະໜົມຢູ່ໄທ ອາຫານຂອງປະເທດໄທນີ້ອະລ່ອຍ. ຂະໜົມປະເທດໄທແຊບ ແມ່ນ ແຊບທີ່ສຸດ. ຕອນນັ້ນເຮົາໄດ້ໄປເນາະ ໂອ້ໂຫ ໄດ້ກິນ ໄດ້ກິນໜ້ອຍດຽວ. ແມ່ນ ກິນຫຼາຍບໍ່ມີເງິນຊື້. ແມ່ນ ໄດ້ກິນຖົງດຽວ ແຕ່ກໍແຊບຕິດໃຈ ເກັບໄວ້ຢູ່ໃນໃຈ ດຽວໄປອີກ ໄປຊື້ໃໝ່. ໂອ້ໂຫ ເປັບຊີ. ໂອ້ໂຫ ມີໜັງກາຕູນຫຍັງ. ໂອ້ ໂອ້ ລົດຄືແບບ ໂອ້ໂຫ ໂອ້ໂຫ ແລ້ວກໍຍັງ ໂອ້ໂຫ ໂອ້ຍ ໝົດແລ້ວ ຈົບອີກແລ້ວ ໂອ້ໂຫ ຢາກດູອີກອະ ທຸກຄົນ ສະໜຸກມາກ ໂອ້ໂຫ ຈົບແບບເລັວມາກເລີຍ ຈົບແບບ ຈົບແບບເຮົາບໍ່ທັນຕັ້ງຕົວເນາະ ແມ່ນ ໂອ້ໂຫ ເປັນແນວໃດພິມ ຄວາມຮູ້ສຶກ? ໂຫ ຄວາມຮູ້ສຶກຄື ຢາກໄປ ຢາກໄປທ່ຽວ ຢາກໄປ ແມ່ນ ສຳຜັດດ້ວຍຕົວເອງເນາະ ຄວາມຄິດເຮົາກໍຄືກັນເນາະ ຄືກັນເລີຍ ແບບຢາກໄປ ພໍໄດ້ເຫັນ ຄືກັນເນາະ ໃນເສື້ອຄືກັນ ໃຈຕົງກັນ ເພາະຢາກໄປເນາະ ຢາກໄປແບບ ຖ້າໄດ້ໄປຄົນດຽວກໍເປັນໄປບໍ່ໄດ້ ຖ້າຢາກໄປແທ້ໆກໍຢາກໄປນຳໝູ່ເພື່ອນ ແບບ ແມ່ນ ຢາກໄປນຳອາຈານ ຢາກໄປນຳຈີນ ຫຼືວ່ານຳນົນກໍໄດ້ ເຮົາໄດ້ໄປເນາະ ຢາກໄປຫຼາຍຄົນ ເພາະວ່າ ແມ່ນ ໄປຫຼາຍຄົນດຽວມັນກໍມ່ວນ ຫົວເລາະໄປນຳກັນ ສະໜຸກໄປນຳກັນ ແມ່ນ ພາກັນເບິ່ງ ອັນສິ່ງທີ່ເຮົາຍັງບໍ່ໄດ້ເຫັນເນາະ ສິ່ງທີ່ເຮົາຍັງບໍ່ໄດ້ຮູ້ ແລ້ວພາກັນເບິ່ງ ແລ້ວຮຽນໄປນຳ ຊົມໄປນຳ. ໂອ້ໂຫ ແບບ ແມ່ນ ແບບຮຽນ ແມ່ນ ຮຽນໄປນຳ ຊົມໄປນຳ ແລະ ຊອກຫາຄວາມຮູ້ໄປນຳເນາະ ແລ້ວມາປະຕິບັດໃນຊີວິດຕົວເອງ. ແມ່ນ ແບບ ໂອ້ໂຫ ບໍ່ໜ້າເຊື່ອວ່າຊິໄດ້ເຫັນສິ່ງນີ້ເນາະ. ແມ່ນ ມັນກໍບໍ່ແປກທີ່ເຮົາສອງຄົນເນາະ ເບິ່ງແລ້ວເຮົາຕື່ນເຕັ້ນແບບ ຫຼືວ່າຕື່ນຕາຕື່ນໃຈເນາະ ເພາະວ່າຢູ່ບ້ານເຮົາເນາະ ບໍ່ມີເນາະ. ແມ່ນ ພໍໄດ້ເຫັນແບບຢູ່ໃນປະເທດໄທ ຄືແບບ ມັນເປັນແບບ ໂອ້ໂຫ ແບບຄວາມຮູ້ສຶກແບບ ແມ່ນ ໂອ້ໂຫ ແບບ ທຳໄມຕົງນີ້ສວຍຈັງ ຕົງນັ້ນສວຍຈັງ ແມ່ນ ແບບຢາກ ຄືແຕ່ເຮົາຫຼຸດຈາກໂລກໜຶ່ງໄປຫາອີກໂລກໜຶ່ງເນາະ. ແມ່ນ ແບບມັນເໝືອນໃນໂລກ AI ເລີຍທຸກຄົນ ແມ່ນ ແບບ ຄືແບບ ຄືແບບຢູ່ໃນຕ່າງປະເທດ ແບບ ແມ່ນ ປະເທດ ໂອ້ໂຫ ຢູໂຣບ ປະເທດ ແມ່ນ ຍີ່ປຸ່ນ ເພາະວ່າມັນມີແບບຕຶກແບບຫຼາຍທີ່ສຸດ ບໍ່ຄິດວ່າປະເທດໄທຊິມີຕຶກແບບຫຼາຍແບບປານນີ້ ໂອ້ໂຫ. ແມ່ນ ສວຍ. ແມ່ນ ຖ້າເຮົາໄດ້ເບິ່ງຄລິບແລ້ວ ເຮົາເບິ່ງແຕ່ສອງຄົນເນາະ ຖ້າບໍ່ໄດ້ມີອັນພີ່ໆ FC ຄອມເມັນວ່າອັນນີ້ເປັນຄວາມຈິງ ຫຼືວ່າອາຈານມາເບິ່ງ ມາບອກວ່າເປັນຄວາມຈິງ ເຮົາກໍຄິດວ່າເປັນໂລກ AI ເນາະ ແມ່ນ ຄິດວ່າເຂົາສ້າງຂຶ້ນ. ກໍຕ້ອງ ແມ່ນ ຕ້ອງຂອບໃຈທຸກ ແມ່ນ ຂອບໃຈທີ່ວ່າຖ່າຍຄລິບ ທີ່ວ່າຖ່າຍຄລິບແລ້ວໃຫ້ເຮົາໄດ້ຮັບຊົມ. ແມ່ນ ໂອ້ໂຫ ແບບດີໃຈທີ່ໄດ້ ແມ່ນ ທີ່ໄດ້ເຫັນ ຢາກໄປ ແມ່ນ ສຳຜັດຕົວຈິງ ເນາະ ແບບອາຈານ ຫຼືວ່າອາຈານ ຫຼືວ່າຕາມພາສາບ່າວຕູ້ ຫຼືວ່າ ພີ່ໂບ ແມ່ນ ແມ່ນ FC ໂບໂຊລາ ແມ່ນ ທີ່ເຂົາໄດ້ໄປຖ່າຍ ເຂົາໄດ້ຖ່າຍຄລິບແລ້ວເຮົາກໍໄດ້ມາເບິ່ງເນາະ ແມ່ນ ມາຮັບຊົມ ແລ້ວເຮົາກໍດີໃຈທີ່ຕົວເອງມາຮັບຊົມ ແລະ ມາຣີແອັກ. ໂອ້ໂຫ ແບບໄດ້ເຫັນມື້ກີ້ແບບເປັນອີ່ຫຍັງທີ່ແບບ ແມ່ນ ໃໝ່ໆ ບໍ່ວ່າຈະ ແມ່ນ ຈະການໄປການມາແບບຢູ່ໃນຖະໜົນ ແມ່ນ ຢູ່ໃນເສັ້ນທາງ ຄືແບບ ແມ່ນ ມີລະບຽບວິໄນເນາະ ແມ່ນ ມີໄຟແດງ ແມ່ນ ໄຟຂຽວ ແບບ ແມ່ນ ສາມາດໃຫ້ທຸກຄົນຢຸດລົດໄດ້ ແມ່ນ ແບບໄປແບບ ແມ່ນ ເຮົາໄປແລ້ວເຮົາຮູ້ສຶກວ່າຕົວເອງປອດໄພເນາະ. ແມ່ນ ໂອ້ ແບບຄົນໄທແບບເກັ່ງທີ່ສຸດເລີຍ ແມ່ນ ແບບ ເກັ່ງເລີຍ ອັນນີ້ຊື່ນຊົມຄົນໄທທີ່ສຸດ ແມ່ນ ຄົນໄທພັດທະນາທຸກວັນເລີຍ ໂອ້ໂຫ ແມ່ນ ໄມ່ຄິດວ່າຄົນໄທຈະທຳໄດ້ຂະໜາດນີ້ເນາະ. ແມ່ນ ຄືຊື່ນຊົມແຫຼະ. ແມ່ນ ຊອບ ຊອບ ຊອບມາກໆ ພູມໃຈທີ່ໄດ້ເບິ່ງຄລິບ ແລະ ທີ່ໄດ້ມີໂອກາດເບິ່ງຄລິບ. ແມ່ນ ເຖິງວ່າເຮົາຈະບໍ່ໄດ້ໄປຢູ່ໃກ້ ແມ່ນເຮົາກໍໄດ້ໄປແລ້ວເນາະ ເຮົາກໍໄດ້ໄປຢູ່ ແມ່ນ ຊຽງຂອງເນາະ. ໂອ້ໂຫ ແມ່ນເນາະ ໄດ້ໄປເທື່ອດຽວ ແມ່ນ ແຕ່ເປັນເທື່ອດຽວມື້ດຽວ ເປັນມື້ທີ່ແບບມີຄວາມສຸກທີ່ສຸດເລີຍ. ແມ່ນ ຖ້າທຸກຄົນໄດ້ໄປເບິ່ງຄລິບເກົ່າໆ ຄືແບບ ໂອ້ໂຫ ແມ່ນ ຄລິບນັ້ນແບບເຮົາທັງສອງຄົນນີ້ ແມ່ນ ມີຄວາມສຸກທີ່ສຸດ. ແມ່ນ ແບບ ໂອ້ ແບບເຂົ້າໄປໃນໂລຕັດ ຄືແບບ ແມ່ນ ວິ່ງເລີຍ ແມ່ນ ເກືອບບໍ່ສົນໃຈ ແມ່ນ ຄູອໍເລີຍ ແບບ ແມ່ນ ວິ່ງເລີຍ ເຫັນຫຍັງກໍ ໂອ້ໂຫ ແມ່ນ ຕົກໃຈ ຕົກໃຈ ແມ່ນ ແບບຕົກໃຈບ່ອນນີ້ບ່ອນນີ້ ແມ່ນ ໂອ້ໂຫ ເຂົາເຮັດໄດ້ຈັ່ງໃດ ແບບ ແມ່ນ ສວຍງາມ. ຄືມື້ທີ່ເຮົາໄດ້ໄປເນາະ ໜຶ່ງມື້ອາດຈະເປັນວັນທຳມະດາຂອງທຸກຄົນ ແຕ່ມັນ ແມ່ນ ເປັນວັນພິເສດຂອງເຮົາເນາະ. ແມ່ນ ແມ່ນ ເປັນວັນພິເສດຂອງພວກເຮົາ ແບບ ແມ່ນ ແບບໂອກາດມັນບໍ່ໄດ້ມີ ໄດ້ຫຼາຍເທື່ອເນາະ. ແມ່ນ ມັນ ໂອ້ໂຫ ຄືມີຄົນມາໃຫ້ຄ່າເຮົາໄດ້ໄປເນາະ ຄ່າລົດເນາະ ແມ່ນ ຄ່າເດີນທາງ ແລະ ຄ່າ ແມ່ນ ກິນ KFC ແດ່. ເຮົາບໍ່ໄດ້ໄປລາວ ເຮົາກໍຢາກໄດ້ໄປກິນ KFC ແມ່ນ ຄືໄດ້ກິນເທື່ອດຽວ. ກໍຕ້ອງຂໍຂອບໃຈ ຖ້າ ແມ່ນ ຖ້າບໍ່ມີຜູ້ໃຫຍ່ໃຈບຸນທີ່ ແມ່ນ ທີ່ຊັບພອດ ທີ່ ແມ່ນ ໃຫ້ ພວກເຮົາທັງສອງ ພວກໜູທັງສອງຄົນ ພວກໜູກໍຄົງແບບໄມ່ໄດ້ໄປແບບ ແມ່ນ ໃນວັນນັ້ນ ແມ່ນເນາະ ບໍ່ໄດ້ມີໂອກາດໄດ້ໄປ ແມ່ນ ກໍຂໍຂອບຄຸນ ຂອບຄຸນນະຄະ ຂອບຄຸນມາກໆຈາກໃຈ ແບບເປັນວັນທີ່ແບບດີທີ່ສຸດ ແລ້ວກໍ ແມ່ນ ແລ້ວກໍຈະຈົດຈຳທີ່ສຸດແບບ ແມ່ນ ໂອ້ໂຫ ຈະຈົດຈຳໃນໃຈ ແມ່ນ ເພາະມັນເປັນຄັ້ງແລກ ຄັ້ງແລກຂອງໜູ ຄັ້ງທີສອງຂອງພິມ ແມ່ນ ຄັ້ງທີສອງ ມັນກໍຍັງຕື່ນເຕັ້ນກວ່າເກົ່າ ເພາະມັນ ແມ່ນ ເຮົາໄດ້ມາບ່ອນນີ້ ແລ້ວຍັງບ່ອນອື່ນ ມັນຍັງມີສິ່ງທີ່ເຮົາຍັງບໍ່ຮູ້ຫຼາຍໆສິ່ງຫຼາຍຢ່າງຢູ່ໃນປະເທດໄທ ອັນນີ້ຄິດວ່າມັນຄື ໂອ້ໂຫ ຄວາມຈະເລີນ ຄວາມສວຍງາມ ແມ່ນ ຖ້າເຮົາໄດ້ໄປແບບໃນສະຖານທີ່ແບບຕ່າງໆ ແມ່ນ ເຮົາ ຄືຊິແບບຕະລຶງ ຕະລຶງ ແລ້ວກໍຕື່ນເຕັ້ນກວ່າເກົ່າກວ່າເດີມເນາະ ແມ່ນ ໂອ້ໂຫ ກໍຕ້ອງ ແມ່ນ ຄລິບນີ້ກໍຍາວແລ້ວເນາະ ແມ່ນ ຕ້ອງຂໍຈົບຄລິບໄວ້ສ່ຳນີ້ກ່ອນ ແມ່ນ ຝາກທຸກຄົນກົດໄລ ກົດຕິດຕາມ ກົດແຊ ຝາກ ແມ່ນ ຄອມເມັນພວກໜູດ້ວຍນະ ແມ່ນ ຝາກເປັນກຳລັງໃຈໃຫ້ພວກໜູດ້ວຍ ດຽວພວກເຮົາ ເຮົາກໍເຂົ້າໄປອ່ານຄອມເມັນທຸກຄອມເມັນເນາະ ແມ່ນ ແລ້ວກໍ ແມ່ນ ດີໃຈທີ່ມີ ແມ່ນ ພີ່ໆ ມີຄົນ FC ແມ່ນ ຄອມເມັນໃຫ້ກຳລັງ ທີ່ມີຄົນມາໃຫ້ກຳລັງໃຈກໍ ແມ່ນ ດີໃຈ ດີໃຈທຸກຄັ້ງທີ່ໄດ້ເຂົ້າໄປອ່ານ ແມ່ນ ໄດ້ເຂົ້າໄປຮັບຊົມແບບ ແມ່ນ ແບບຕື່ນເຕັ້ນ ແມ່ນ ໄດ້ອ່ານແລ້ວກໍຍິ້ມ ແມ່ນ ແມ່ນ ໄດ້ມີແຮງບັນດານໃຈສູ້ຕໍ່ໄປເນາະ ບາງທີກໍໄດ້ອ່ານແບບດ້ວຍກັນກໍ ແມ່ນ ແບບ ໂອ້ໂຫ ຍິ້ມເລີຍ ບາງຄົນກໍຊົມແລ້ວກໍເຂີນ ໂອ້ ເປັນວ່າ ເຂີນເລີຍ ບາງຄົນແບບຊົມແບບ ໂອ້ໂຫ ເຂີນເລີຍ ບາງຄົນກໍຄອມເມັນໜ້າຮັກ ໜ້າຮັກ ບາງຄົນກໍມາໃຫ້ກຳລັງໃຈ ບາງຄົນກໍມາໃຫ້ແຮງບັນດານໃຈ ແມ່ນ ແບບຢາກ ແມ່ນ ຢາກຂອບຄຸນ ແມ່ນ ຂອບຄຸນມາກໆ ຂອບຄຸນຈາກໃຈຈິງໆເລີຍ ແມ່ນ ທີ່ເຂົ້າມາຮັບຊົມພວກໜູ ແມ່ນ ທີ່ຊື່ນຊອບໃນສິ່ງທີ່ພວກໜູທຳ ແລະ ພວກໜູກໍຈະໄມ່ຢຸດພັດທະນາ ຈະ ແມ່ນ ຈະ ພະຍາຍາມຕໍ່ໄປ ແມ່ນ ຈະຂຶ້ນຕໍ່ໄປ ຈະພະຍາຍາມຕໍ່ໄປ ແບບຈະພັດທະນາຕໍ່ໄປເລື້ອຍໆນະຄະ ແມ່ນ ກໍຕ້ອງກາບຄຳວ່າ ສະຫວັດດີຄ່ະ ສະຫວັດດີຄ່ະ ພົບກັນຄລິບໜ້າ.